কথা ন দেখিলা লোক দেখ কই চকাড়িছি বেক बारे आदित्य नारायण अरे मु तो तुमको सत्य धन्यवाद देती रही पारुनी अरे तुम्हें राजा घर चाकर आमे भी राजा घर चाकर है तुम भाग्यर विडंबना देख तुम्हें राजार समुदी आमे से चाकर को चाकर वाह अरे मु तो भावी राज्य राज्य आम सेनापति दिग्विजय सिंह मुझे महामंत्री किंतु देखला बेल को है फलटा ओलटा ना ये कथा देखला उनको कहीं मत हल हजम हो गए तुरंत जीवी तुरंत जाकर कथा सेनापति को जड़े अरे एमती गोड़े घाटे चकटी देवी मो कथारे से सेनापतिटा उठिब अरे मो ना जटो पात्र भल्ले थे बेल पट्टा रागी गले पूरा छिन्न आग जाए कथाटा दिन जड़े भी गोलमाले जो ना गया पोपा मा मिछा मिछा सब मिछ ए राज्यर जनता माने कौन सतरे गोटाए गोटाए पागल अरे मैंने जदि पागल हो न थांते केमिति कहू थांते जे राजा और मंत्रीटा समुदी हेइछंती समुदी गाय केमिति विश्वास करिवि काहाकु विश्वास करिवि अरे कथारे अछि जेबे न देखिबो बेनी नयरे भरते न जीव गुरु वचने ओ केमिति विश्वास करिवि जे राजा और मंत्रीटा समुदी हेइछंती समुदी अरे एटा गोटे कथा एने सेनापति बाबू प्रणाम कली हो गोमास्ता जटपात्र आज्ञा ए अबेला रे ठारे ये अबेला तो जट ताकिला ए जट आज्ञा अरे कौन कहबा को चाहू छो अरे को बिरसी मजी न अरे जहा कहबार अछि सीधा सीधा कह ताहेले सुनिले तो आज्ञा बलिष्ठ बिरह सुना मोहर गिरा बलिष्ठ बिरह हाथ छोड़ा हेबो हाथ छोड़ा हेबो हाथ छोड़ा हेबो हे हाथ छोड़ा हेबो सुजोग हटरा बलिष्ठ बिरह ए सुनो मोहर गिरा सुनो मोहर गिरा बलिष्ठ बिरह ओ जट अरे मो किए आपण जति कसी रखियो सेना अरे मो हेउछि ए विशाल काशी राज्यर सेनापति ए राज्यटा हेउछि मोर हाथ मुठा आ कोन मोर हाथ छोड़ा हम अरे एते बड़ वीर कोइन राज्य रे केते दिन खटु दीप चाकर राजा जीवन थिबा पर्यंत कौशल प्रयोग करिन सुजोग राज सिंहासन छोड़ा ए जट प्रभु बंदती आके सेनापति प्रभु बंदती आके सेनापति काशीराजे राजा ए थर बलिष्ठ वीर ए सुनो काने सुनो नाके सुनो मोहर गिरा सुनो मोहर गिरा बलिष्ठ वीर ए कौन कहलु ए कौन कहलु ए राजा सिंहासन छोड़े ए राज्यर राजा मु हेबी मने रख राजा हेउछन्ते मो पाई भगवान राजा हेउछन्ते आंभर अन्नदाता अरे चार अन्नरे आंभा माने समस्त अनुप्राणित तांकरी विरुद्ध रे जाई ए राज सिंहासन छोड़े ए राज्यर राजा मु हेबी
ମାର ରାଜାଙ୍କ ବିରୁଦ୍ଧରେ ଯଦି ଶଳା ପଦୁଟିଏ କହିବୁ ତୋ ଜିଭଟାକୁ ଟାଣି ଆଣିବି। ମୋ ଜୀବକୁ ସିନା ଟାଣିବେ, ଏପଟେ ରାଜା ମନ୍ତ୍ରୀଟା ସମୁଦି ହେଲେଣି। ଭଲ ହେଇଛି, ଯାହା ହେଇଛି ଠିକ ହେଇଛି। ଏଇ ଲୋକମାନଙ୍କ କଥାକୁ ବିଶ୍ୱାସ କରିପାରୁନଥିଲି, ଏଇନେ ତ ମୁଖରୁ ଶୁଣିଲି ମତେ ବିଶ୍ୱାସ ହେଇଗଲା। ରାଜା ଯାହା ନିଷ୍ପତ୍ତି ନେଇଛନ୍ତି ଠିକ ନିଷ୍ପତ୍ତି ନେଇଛନ୍ତି। ରାଜା ଝିଅଟା ମନ୍ତ୍ରୀ ପୁଅଟା ବଡ଼ ହେଲା ପରେ ବାହାଘର ହବ। ବାହାଘର ଏ ଜଟ ଏ ବିଚରା ମନ୍ତ୍ରୀଟା, ଆରେ ବିଚରା ମନ୍ତ୍ରୀର ସ୍ତ୍ରୀଟା ମରିଗଲା। ନିଜ ସ୍ତ୍ରୀ ଛାତିଟା ଫାଟିବ। କେମିତି ଛାତିଟା ଫାଟିବନି? ଯେତେ ଯାହା ହେଲେ ବି ସେ ହେଉଛି ଆମ ସହକର୍ମୀ। ସହକର୍ମୀ ନୁହଁ, ସରୁ ଭାଇ, ଗୁରୁ ଭାଇ। ମନରେ ଥରେ ଚିନ୍ତା କରିଦେ, ଆରେ ମନରେ ଥରେ ଭାବିଦେ। ଭାବନା ନାହିଁ। ବିଚରା ମନ୍ତ୍ରୀ, ଆରେ ବିଚରାଟା ତା ପୁଅର ଲାଳନ ପାଳନ କରିବ, ରାଜକାର୍ଯ୍ୟ କରିବ, ରାଜକାର୍ଯ୍ୟ କରିବ ନା ସେଇ ପୁଅର ଲାଳନ ପାଳନ କରିବ। ତେଣୁ ରାଜା ଯାହା ନିଷ୍ପତ୍ତି ନେଇଛନ୍ତି ଠିକ ନିଷ୍ପତ୍ତି ନେଇଛନ୍ତି। ରାଜା ଝିଅଟା ମନ୍ତ୍ରୀ ପୁଅଟା ବଡ଼ ହେଲା ପରେ ବାହାଘର ହବ। ବାହାଘର ଆଉ ସେ ବାହାଘରେ ଆମେ ଯାଇକି ସମସ୍ତେ ଡିଏନ୍ସ କରିବା। ଜଟ ରାଜା ଘର ଭୋଜିରେ ଶଳା ଗେଫା ମାରିବା କहीं କଣ ତୋର ଇଚ୍ଛା ହେଉ? ଭୋଜି ଖାଇବେ କେତେବେଳେ ଆଜ୍ଞା? ଏଇନେ ମହାମନ୍ତ୍ରୀ ରାଜାଙ୍କୁ କହୁଥିଲା। କଣ କହୁଥିଲା? ଆମର ଆଉ ଏଇ ସେନାପତି ଦରକାର ନାହିଁ। ଆମ ସେନାପତି ବାଜ୍ୟ ଲୋକ, ଆମ ସେନାପତି ଧୋକାବାଦ, ଆମ ସେନାପତି ଚରିତ୍ରହୀନ, ଆମ ସେନାପତି ମାଇଚିଆ, ଆମ ସେନାପତି କୁକୁର। ଆଉ ଏଇ ସେନାପତିକୁ ତଣ୍ଟିଆ ମାରିକି ବାହାର କରିଦେବା। କୁହ ସେନାପତି କୁହ, ଏତେ କଥା ଶୁଣିସାରିଲା ପରେ ରାଜ୍ୟ ରାଜ୍ୟ ହେବ ନା ଭିକା ହେବ? ସାମାନ୍ୟ ମନ୍ତ୍ରୀଟା ରାଜାର ସମୁଦି ହେଇଗଲା ବୋଲି ମତେ ବାର କଥା କହିବ, ମତେ ରାଜ୍ୟର ତଡ଼ିବ ନାଇଁ। ଅସଳ ଖିଲାଟା ହେଲା ସେଇ ମନ୍ତ୍ରୀର କଳା ଛୁଆଟା। ମାରା ସେ ଛୁଆଟାକୁ ଯଦି ମାରିଦେବି ନା ଥିବ ବଂଶ ନା ବାଜିବ ଆଉ ମନ୍ତ୍ରୀକୁ ବି ଛାଡ଼ିବ। ଆଉ ନା ରାଜା ଯଦି ମନ୍ତ୍ରୀ କଥାରେ ଯଦି ବସ ଉଠ ଉଠ ବସ ହବ, ରାଜାକୁ ବି ଛାଡ଼ିବ। ମହାରାଣ ମାରିଦେ। ଏ ବହି ଯାଉଥିବା ପବନର ବି କାନ ଅଛି। ଧୋମ ବ୍ୟତୀତ ଏ କଥା ଜାଣିନାହାନ୍ତି। ଚାଲନ୍ତୁ ଆଜ୍ଞା, ସେ ମନ୍ତ୍ରୀଟା ତା ଛୁଆକୁ ନେଇ କୁଆଡେ ଯାଇଛି? ଚାଲନ୍ତୁ ଚାଲନ୍ତୁ ଏବେ କିଏ ଗୋଟେ ଦୌଡ଼ିକି ଚାଲିଗଲା। ଆମ୍ଭ ଦି ଜଣ କଥାଟା ଶୁଣି ଦେଇଛି। କଥା ଯାଇକି ରାଜାଙ୍କୁ କହିଦେଲେ ସବୁ ସରିଗଲା। ଏବେ ସିଏ ଯିଏ ହଉ ନା କାହିଁକି ଆମ୍ଭ କଥା ଶୁଣିଛୁ ମାନେ ନିଶ୍ଚୟ ରାଜା ନିକଟକୁ ଦୌଡ଼ିକି ଗଲା। ଶୁଣ, ରାଜା ନିକଟକୁ ପହଞ୍ଚିବା ପୂର୍ବରୁ ମାରିଦେ। ଚାଲନ୍ତୁ ଆଜ୍ଞା, କୌଶଳା ଆମ୍ଭ ଚାଲ। ଦ୍ୱାପର ଯୁଗ ମହାଭାରତର ପ୍ରଥମ ଅଧ୍ୟାୟଟା। ସେତିକିବେଳେ ଦୁର୍ଯ୍ୟୋଧନକୁ ରାଜା କରାଇବା ପାଇଁ ଶକୁନିଟା ପୋଷା କାଟି ଫେଙ୍କିକି ରାଜା କରେଇଥିଲା।
କିନ୍ତୁ ମୋ ହାତରେ ତ ପୋଷା କାଠି ନାହିଁ। କେମିତି ରାଜ୍ୟ କରିବି ସେନାପତିଟାକୁ? ହଁ ଜଟ ପାତ୍ର, ମୁଁ ଜଟ ପାତ୍ର। ଭଲରେ ଥିଲେ ବେଲେ ମୋଟା ଆଉ ରାଗି ଗଲେ ପୁରା ଛିନ୍ନ ଛପ୍। আরে জল জল হেই মনে পড়ি যায় সেই অতীতর কথা। এই কাশী রাজ্যর রাজাকে যেতেবেলে ମୋ ଭଉଣୀ ଭଲ ପାଇ ବସିଲା। আরে ମୁଁ ତ ଖୁସିରେ ପାଗଳ ହେଇଯାଇଥିଲି, ପାଗଳ। ସାମାନ୍ୟ ଚାକରର ଭଉଣୀ ପୁଣି ରାଜାଙ୍କର ବୋଉ ହବ। ରାଜା ହସ୍ତରୁ ଶଙ୍ଖା ପିନ୍ଧିବ, ମଥାରେ ସିନ୍ଦୁର। କିନ୍ତୁ ସର୍ବଶେଷ ରାଜାଟା ଅନ୍ୟ କାହାକୁ ବାହା ହେଇ ପଡ଼ିଲା। সেই কথা শুনিকে ମୋ ଭଉଣୀଟା ଆତ୍ମହତ୍ୟା କରିଦେଲା। ମୋ ଭଉଣୀ ସିନା ଆତ୍ମହତ୍ୟା କରିଦେଲା, কিন্তু তা ছোট ভাইটা এনে বঞ্চিছে। ছাড়িবিনি বে, রাজবংশটাকে ধ্বংস করিদেবি। ধ্বংস হে সূর্য চন্দ্র দশ দিগ, আজ এ জটপাত্র শপথ করিকি কହୁଛି, এ রাজবংশকে ধ্বংস ন কলা পর্যন্ত কেবে বি মু শান্তিরে নিঃশ্বাস মারি পারি। জটপাত্র, মু জটপাত্র। ভলরে ଥିଲେ বেলে মোটা ଆଉ ରାଗି ଗଲେ ପୁରା ଛିନ୍ନ।